ຂໍຈະເລີນພອນນະຍາດໂຍມທຸກທ່ານ ວັນນີ້ກໍຈະພາທຸກທ່ານມາຊົມບັນຍາກາດຕອນເຊົ້າໆ ສາມະເນນບວດພາກລະດູຮ້ອນ ວັນນີ້ເປັນວັນທີ 2 ມາບິນທະບາດຢູ່ທີ່ບ້ານໜອງແວງໃຫຍ່ ໃນເຂດອຳເພີນິຄົມຄຳສ້ອຍ ນີ້ກໍເປັນບ້ານຕຳບົນ ວັນນີ້ກໍມີສາມະເນນມາທັງໝົດ 97 ສາມະເນນ ແລ້ວກໍພະພີ່ລ້ຽງດ້ວຍ ລວມແລ້ວກໍ 100 ກວ່າ ຕອນເຊົ້າໆ ປະມານ 7 ໂມງເຊົ້າ ໂດຍພະຄູລັດຕະນະພົງ ເຈົ້າຄະນະຕຳບົນໜອງແວງ ພາລູກໆສາມະເນນອອກມາຮັບບິນທະບາດ ກໍຈະພາຊົມບັນຍາກາດຍາວໆກັນໄປເລີຍ ອາດຈະມີສຽງດັງບ້າງ ຄ່ອຍບ້າງ ເປັນໄລຍະໆ ແລ້ວກໍດູຄວາມໜ້າຮັກຂອງເດັກໆໄປ ໃຫ້ກຳລັງໃຈເຊິ່ງກັນແລະກັນ. ແມ່ຄັ້ງໜຶ່ງໃນຊີວິດ ສະແດງເຖິງຄວາມກະຕັນຍູກະຕະເວທີ ພໍ່ແມ່ອຸ້ມທ້ອງມາຕັ້ງ 8 9 ເດືອນ ມື້ນີ້ລູກຫຼານກະອຸບາດໃຫ້ພໍ່ໃຫ້ແມ່ເອົາຄືນເນາະ ຈະຕຸກໃສ່ຫຼັງລົດເດີ ນ້ຳກໍໃສ່ຫຼັງລົດຄືກັນ ມັງກອນ ພໍ່ໃຫຍ່ລຸຍ ເອົາໃສ່ຫຼັງລົດເດີ ຮະ ແມ່ນຄັບ ແມ່ນ ຖືກຕ້ອງແລ້ວຄັບ ອີກຈັກໜ້ອຍ ອີກຈັກໜ້ອຍ ເລື່ອນອອກໄປ ເລື່ອນອອກໄປ ມອງຂ້າງໜ້າເລີຍນະລູກນະ ໄປເລື້ອຍໆ ນັ້ນແຫຼະ ເລື່ອນໄປນະ ຖ່າຍຈັກໜ້ອຍເດີ ສາທຸ ສາທຸເດີ ມີຄົນນັ້ນເຮົາເພິ່ນພາລູກບ້ານລູກເມືອງເພິ່ນຄຸ້ມນອກນະຄັບ ແຖວນີ້ເພິ່ນຄຸ້ມນອກ ເພິ່ນເອີ້ນຄຸ້ມນອກ ຄຸ້ມໃນສ່ຳໃດ ຄຸ້ມໃນແຫ່ງຄຸ້ມເດີ ອະນຸໂມທະນາສາທຸເດີ ຄຸ້ມນອກ ທີ່ຮ່ວມກັນໃສ່ບາດຢູ່ເຮືອນເຮົາໃນມື້ນີ້ເນາະ ອາດຈະບໍ່ໄດ້ກັບນີ້ລະ ກະຊິມາຖວາຍ ມາທຳບຸນກັບເຂົ້າໃຫ້ເຮືອນເຮົານີ້ລະຕະຫຼອດ ອາດຈະຕ້ອງປັດໄຈໃສ່ຫຼັງບາດເດີ ສຳລັບເຮືອນແມ່ເຮົາ ມື້ນີ້ອາດຈະຖືວ່າເປັນສິ່ງທີ່ຄວາມສະໝັກສາມັກຄີຂອງເຮົາ ບ້ານໜອງແວງໃຫຍ່ເຮົາເນາະ ທີ່ໄດ້ 98 ເປີເຊັນແລ້ວ ເພາະວ່າຍອດທີ່ມີເກີນ ມີ 85 87 89 ແຕ່ເມື່ອຄືນນີ້ 98 ເລີຍ ລວມແລ້ວ ລວມພະ ອາດຈະລວມສາມະເນນ 98 ເດີ ຖ້າຜູ້ໃດມັກສ່ຽງໂຊກສ່ຽງຊະຕາ ຖ້າມາໃນຖືກຕ້ອງນະ ທ່ານໜ້າກໍໄປຜູ້ດຽວເທົ່ານັ້ນຕົວະ ບໍ່ໃສ່ນຳກັນ ໃສ່ຫຼັງ ຈະຕຸປັດໄຈໃສ່ຫຼັງລົດເດີ ໃບສີຂຽວໆ ໃບສີເທົາໆ ໃສ່ເຂົ້າໄປເລີຍ ໃສ່ໃຫ້ມັນເຕັມໄປນະ ມື້ວານນີ້ເກືອບເຕັມພຸ້ນເດີ ໄປໜອງຄາຍ ໄປໜອງແວງ ກັບບ້ານບັກໃຫຍ່ນະ ໃສ່ໃຫ້ມັນເຕັມເລີຍ ແມ່ນຫຍັງນະ ໃສ່ມັນເຕັມ ຈະຕຸປັດໄຈເດ້ ບໍ່ແມ່ນເຂົ້າສານອາຫານແຫ້ງເດ້ ເຂົ້າສານເຕັມລົດເລີຍ ເຂົ້າສານອາຫານແຫ້ງນັ້ນແຫຼະ ທີ່ຍາດໂຍມໃສ່ໄປກໍຈະໄປໜຶ້ງໄປຫຸງເນາະ ໄປໜຶ້ງໄປຫຸງ ແລ້ວກໍຖວາຍໃຫ້ລູກຮຽນຂອງເຮົາເນາະ ຈົບໂຄງການຈະຕຸປັດໄຈທີ່ໃສ່ບາດ ຮ່ວມກັນໃສ່ບາດໃນມື້ນີ້ ກໍຈະ ຄຸນຍາຍກົບ ຄຸນຍາຍ ເອົາໃສ່ຫຼັງລົດເດີ ສາທຸ ສາທຸເດີ ກັບຍາດໂຍມຊາວບ້ານມາທີ່ດອກ ເອົາຊິເນາະ ສາທຸ ສາທຸ ອະນຸໂມທະນາເດີ ອອກວັດຂີ່ລົດດີແລ້ວ ຍາມເຂົາກວດ ບໍ່ພາກັນໄປກວດ ຈັ່ງວ່າບໍ່ໄປກວດເລີຍ ບໍ່ ເອົາໃສ່ຫຼັງລົດເດີ ລຸງເລື່ອງນະຄັບ ນັກທຸລະກິດ ຄອບຄົວ ທີ່ສິ່ງໃດສົມປາດຖະໜາທຸກຜູ້ທຸກຄົນເດີ ເພາະວ່າລູກຮຽນເຮົາ ລຸກຂຶ້ນຕັ້ງແຕ່ຕີ 4 ພຸ້ນນະ ເຫັນຕົວນ້ອຍໆ ຕົວເລັກໆ ຕົວເລັກ ຕົວເລັກ ປ.3 ປ.3 ນີ້ ອະນຸບານ 2 3 ນີ້ ລຸກຕັ້ງແຕ່ຕີ 3 ຕີ 4 ບໍ່ລຸກກໍບໍ່ໄດ້ ເຮົາຍັງໄງກໍ ບາງຄົນກໍຕັ້ງໃຈລຸກ ບາງຄົນກໍບໍ່ຕັ້ງໃຈລຸກ ຕ້ອງລຸກນະ ລຸກມາຕີ 4 ນີ້ ພະອາຈານໃຫຍ່ເພິ່ນ ພະເຈົ້າອະທິການ ອຸທານ ໂຊຕິວະໂຣ ເຈົ້າຄະນະຕຳບົນເມືອງເຂດ 2 ໄກ່ ບໍ່ໄດ້ກິນກັນ ກິນໄດ້ ກິນໄກ່ ໃບຜູ້ລະ 100 ໃບ 500 ເດີ ມີແຕ່ໃບ 1000 ແຮ່ງໄດ້ ແຮ່ງດີເລີຍຫັ້ນນະ ໃບ 1000 ເລີຍ ຮະ ເຂົ້າສານແຫ້ງໃສ່ຫຼັງລົດເດີ ເຂົ້າສານແຫ້ງໃສ່ຫຼັງລົດເດີ ໃສ່ບາດນ້ອຍໆນະ ມີເຕັມເດີ ຄຸນລໍນະ ໃສ່ຫຼາຍໆເດີ ຄຸນລໍເດີ ຄຸນລໍເດີ ຂະໜົມນົມເນີຍໄວ້ໃຫ້ລູກຮຽນເດີ ປີໜ້າເອົາຫຼານຊາຍໄປບວດເດີ ເຂົາບວດແລ້ວ ຄືຫຍັງຫຼານຊາຍ ບອກເຮົາຮອດບໍ່? ໂອ້ ຢູ່ຟ້າໃສເນາະ ຟ້າໃສ ຟ້າໃສມີຫຼາຍເນາະ ເຮົາຫາໃສ່ບໍ່ຮອດ. ໃສ່ບາດເດີຄຸນຍາຍ ມື້ນີ້ 100 ກວ່າລູກເດີ. ຈະເລີນພອນເດີ ຜູ້ກາງບ້ານ ຕຽມນ້ຳຕຽມໃນໄວ້ ຕຽມເງິນໄວ້ພ້ອມ ຈະຕຸປັດໄຈ ຈະຕຸປັດໄຈເດີ ສຳຄັນເດີ. ໂອ້ ນ້າຊາຍກໍມາແລ້ວ ໂອ້ ລະດັບປາມາແລ້ວ ປາກໍບໍ່ຢູ່ອອກໜ້າໝູ່ນີ້ນະ. ຄັບ ແມ່ນວ່າໃສ່ ເອົາໃສ່ລູກນະ ເອີຍ ໃສ່ດີໆ ໃສ່ດີໆ ເອົາໃສ່ດີໆ ນະຄະ ໃສ່ດີໆ ໃສ່ດີໆ ເອົາ ເອີຍ ໃສ່ນະຄັບ ກໍຈະມີມື້ນີ້ໄດ້ນະຄັບ ກໍວັນນີ້ຕ້ອງໃຊ້ເວລາເປັນເດືອນ 2 ເດືອນ. ເກັ່ງ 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 ເກັ່ງມາກເລີຍ. ແຂ່ງເລີຍ ຄົນບໍ່ທັນຄົນນັ້ນນະ ຂະໜົມເສຍໜ້ອຍ. ມັກຢູ່ບໍ່ ມັກວ່າຊັ້ນ ແຊບວ່າຊັ້ນ. ພີ່ນ້ອງບວດໄດ້ເດີລູກແມ່ ຫຼວງຜູ້ໃດຈະເປັນເຈົ້າພາບ ເປັນປະທານນຳກໍນັ່ງດີ ຫຼືວ່າຖວາຍພະເຄນເດີ ຫຼືວ່າຈະເປັນພອນທີ່ວັດປ່າສີແດງ ບ້ານໜອງຫານ ຕຳບົນໜອງແວງເຮົາ ຢູ່ທີ່ໂຕະໃ ໃສ່ໄດ້ໜຶ່ງມື້. ຖວາຍພະທານເຊົ້າ ເພນ ແລ້ວກະເປັນຜູ້ການເຮນເຮົາ ທັງ 98 ຮູບໃນ 89 ແລ້ວກະເປັນ 98 ຄາດວ່າອາດຈະບໍ່ມີໃຜມາບວດ ເພາະວ່າບວດມາ 3-4 ມື້ແລ້ວ ໄປຫຼັງເດີ ໄປຫຼັງເດີ ເອີຍ. ເຫັນແລ້ວ ໂອ້ໂຫ ໄມ່ຕ້ອງ ໄດ້ໄໝນີ້? ໃຫ້ລູກຕັ້ງແຕ່ຕີ 3 ຕີ 4 ເນຍ ຈ້ອຍ ບໍ່ໄດ້ບວດ ບວດໃຫ້ໝູ່ເຈົ້າບວດຫຼາຍຄົນ. ສາວຍ່າງມາຕາມ ໃສ່ບາດນະຄັບ ໃສ່ບາດກັບລູກເນນພ້ອມ ມື້ອື່ນກໍຈະໄປບາດເລີຍເດີ ບາດປີໜຶ່ງມີເທື່ອໜຶ່ງເດີ ປີໜຶ່ງມີເທື່ອໜຶ່ງ ປີໜ້າຟັງເດີ ຄອມເມັນຕາມ ກິໂລເດີ ກິໂລ 10 ນະຄັບ ໄກ່ ພະພົມວະຈີໂນດົມ ເຮົາມາບວດຢູ່ນີ້ລະ ເຈົ້າບໍ່ໄດ້ມາແຂວງເຮົາ ຖານະທີ່ໂດນບໍ່ຕ້ອງບວດມາບັນພະຊາສາມະເນນໃຫ້ນະ. ໄປຢູ່ບໍ່? ໄປມາບໍ່? ໄປນ້ອຍບໍ່? ແລ້ວແຕ່ ແລ້ວແຕ່ ແລ້ວແຕ່ຄວາມສະດວກ ບໍ່ເປັນຫຍັງ. ມີແຕ່ແມ່ຄຸນຍາຍ ຄຸນຍາຍບໍ່ມີຫຼານຊາຍໄປບວດເລີຍ ມີແຕ່ຫຼານສາວ ມີແຕ່ຫຼານສາວ ບໍ່ໄດ້ຫຼານຊາຍເລີຍ. ຕ້ອງພະຍາຍາມຍາຍ ຕ້ອງບອກລູກບອກຫຼານ ຕ້ອງພະຍາຍາມ ແບບໄອ້ປ້ອມເຫັນວ່າໄປສະນີນີ້ ມີເປັນ ຖືວ່າເປັນມື້ວັນສັນດີຂອງຊາວບ້ານໜອງແວງໃຫຍ່ເຮົາໄດ້ຮ່ວມທຳບຸນໝູ່ໃຫຍ່ ໝູ່ສານດອກໄມ້ຄືກັນ ຈະຕຸປັດໄຈຄືກັນ ໂອ້ຍ ໃບ 500 ເລີຍ ລະດັບລູກເຂີຍຝຣັ່ງເນາະ ໃບ 20 ໃບ 100 ມັນຍັງ ມັນບໍ່ສົມກຽດ ບໍ່ສົມຖານະເດ້ ມັນຕ້ອງໃບ 500 ພຸ້ນນະ ລູກເຂີຍຝຣັ່ງເນາະ ທຳມະດາລະເປັນ 20 ໄລ່ພຸ້ນນະ. ໂອ້ຍ ສາທຸ ຍາຍເອີຍ. ອະນຸໂມທະນາສາທຸເດີ ກັບຊາວບ້ານໜອງແວງໃຫຍ່ເຮົາທີ່ຮ່ວມກັນໃສ່ບາດມື້ນີ້ເນາະ ຖືວ່າບ້ານເຮົາມີຄວາມສະໝັກສາມັກຄີນະຄັບ ສຳລັບຕັກບາດທຳບຸນກັບສູນບັນພະຊາສາມະເນນ ຫຼືວ່າເພື່ອນໃນຄວາມຄຳໃສນະຄັບ ທີ່ຕັ້ງຢູ່ວັດປ່າສົມເດັດ 1 ບ້ານໜອງຄາ ຕຳບົນໜອງແວງ. ລະວັງ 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 ລະວັງ. ເປັນແບບນັ້ນແລ້ວ ໃສ່ຫຼານເອົາ ເດີນມາ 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 ໃຫ້ພີ່ນ້ອງໄປໄດ້ເລີຍ ພີ່ນ້ອງວ່າໄປຍັງຈະໄປໄດ້. ທຳພິທີດ້ວຍ ບາດ ບາດນີ້ໄດ້ດ້ວຍ. ເດີ ສາທຸເດີ ຈຸ້ມເອື້ອຍ ເອົາ ບອກມາດອກເວນອີກແລ້ວ ຍັງໂກ້ນີ້ ສູນບັນພະຊາສາມະເນນຢູ່ໃສ ວ່າຊິວ່ານະ ພຸ້ນລະ ບ້ານໜອງຄານະ ພັງຫົວນີ້ນະ ບອກເບິດບ້ານຄັກປານນີ້ ຄູກໍຊິໄປບວດນະ ລູກຊາຍທັງສອງນະ ໃຫ້ລອດນະລູກນະ ສາທຸເດີລູກ ພາກັນເຮັດບຸນໃຫ້ກຸສົນ ຖ້າຈະໃຫ້ດີໄປບວດພ້ອມກໍດີເລີຍລະ ສອງລູກສອງຄົນນະ ອາຍຸອານາມກໍພໍດີເລີຍ ໂຕໃຫຍ່ພໍດີເລີຍ. ຖ້າມັນໃກ້ເກີນກໍຂະຫຍັບອອກມາລູກ ຖ້າມັນໃກ້ເກີນກໍຢ່າໄປ ຢ່າໄປໃກ້. ຍັງໄດ້ບໍ່? ຍັງບໍ່ໄດ້ບໍ່? ຄົນໃດເນາະ? ໄມ່ມີອະໄລ ລຸກແຕ່ຕີ 3 ຕີ 4 ນະ ຕີ 3 ຕີ 4 ພາກັນລຸກຂຶ້ນມາ ເປີດທຳວັດ ຫົມຜ້າ ລູກເນນເຮົາກຳລັງຫົມຜ້າເຕັມແລ້ວ ລຳດັບຕໍ່ໄປຄາດວ່າໜ້າຈະໃຫ້ພອນ ການໃຫ້ພອນກໍເລີ່ມກຳລັງຈະພ້ອມແລ້ວ. ຮະ ໄປໃສລະບາດນີ້ຍາຍ ໃສລະບໍ່? ບາດນີ້ຍາຍໃສ່ຮອດຢູ່ບໍ່? ຄັບຜົມ. ກໍຂໍອະນຸໂມທະນາສາທຸເດີກັບຄຸນໂຍມຄຸນຍາຍ ທຸກຜູ້ທຸກຄົນ ແມ່ນຫຍັງໝາຍນັ້ນນະ ຍ່າງບໍ່ໄດ້ເດ້ ແຕ່ວ່າເຫັນລູກເນນນັ້ນແລ່ນໃສ່ເລີຍ ສາທຸ ສາທຸຫຼາຍໆ ຂະໜົມນົມເນີຍໃສ່ກັບລູກເນນເດີ ໂດຍປະມານ ປີນີ້ໄດ້ຮັບພອນໃນການຈາກພະເດດພະຄຸນພະພົມວະຊິໂຣດົມ ເຈົ້າຄະນະພາກ 10 ນະຄັບ ເພິ່ນມາມີຄວາມເມດຕາມາບັນພະຊາສຳລີ ຫຼືວ່າຖວາຍພະນາເທິງກໍດີ ຂໍໄດ້ເຊີນຈະເລີນພອນເດີ ທີ່ພຸ້ນລະ ວັດປ່າສຸດ ວັດໜອງຄາ ວັດນະ ອາດຈະເປັນນ້ຳເກັດຫິມະ ເກັດຫິມະ ນ້ຳເປັບຊີກໍດີ ຫຼືວ່າ ຄາບບ່າຍ ຄາບຕອນແລງນະຄັບ ເປັນທຳວັດແລ້ວ ກໍຕ້ອງຖວາຍນ້ຳປານະເຮົາເນາະ. ໂອ້ ມະຫາໄຊ ມະຫາຫຍັງນະ? ສອງບ້ານນະ ບັງເອີນນີ້ ຈະຂໍອະນຸໂມທະນາສາທຸເດີ ກັບຊາວບ້ານເມືອງໃຫຍ່ເຮົາ ຄຸ້ມສີ່ແຍກ ມື້ນີ້ມີຜູ້ຫຼັກຜູ້ໃຫຍ່ໃນໝູ່ບ້ານຂອງເຮົາມາຮ່ວມກັນໃສ່ບາດນະຄັບ ທັງປະທານນະຄັບ ປະທານສະພາ ນາຍພັນດົນຕີ ພ້ອມພັນລະຍາ ຕົວຈິງໝາຍເລກ 1 ຂອງບ້ານເພິ່ນນະຄັບ ມາຮ່ວມກັນໃສ່ບາດ ແລ້ວກໍ ສ ຍົງນະຄັບ ລຸງເຮືອງ 168 ນະຄັບ ກໍຖືວ່າເປັນຜູ້ພາກັນອຸປະຖຳ ອຸປະຖຳວັດວາອາຮາມ ຮຽນເຊີນຈະເລີນພອນໄດ້ທີ່ວັດປ່າສົມເດັດ ທີ່ຕົງໄປບໍ່? ໄປຖວາຍນ້ຳປານະ ໃຫ້ກິນມາເປັນໄປໄດ້ ທີ່ກໍດີ ກໍດີ ກໍດີ ນ້ຳເກືອ ນ້ຳ ຫຼືວ່າຈະຖວາຍ ເພື່ອເດີ ເລມອນ. ຕີ 3 ຕີ 4 ຢູ່ເດ້ນະ ເຫັນຕົວນ້ອຍໆນະ ບໍ່ລຸກບໍ່ໄດ້ ໝູ່ພາລຸກນະ ຖ້າໝູ່ພາລຸກກໍຕ້ອງລຸກນະ ໃຈພ້ອມນະ ໃຈເຖິງພ້ອມເດ້ນະ ລົງມືໃສ່ຫຼັງລົດເດີ. ກໍຖືວ່າເປັນມື້ທີ່ສິລິມົງຄົນກັບຊາວບ້ານໜອງໃຫຍ່ເຮົານະຄັບ ທີ່ສູນບັນພະຊາສາມະເນນລະດູຮ້ອນປະຈຳອຳເພີໂຮມໄຊ ຕັ້ງຢູ່ວັດປ່າສົມເດັດ 1 ບ້ານໜອງຄາ ຕຳບົນໜອງແວງ ອຳເພີໂຮມໄຊ ມາ. ໂອ້ ຍາຍສະບາຍດີ ເຮັດບຸນ ເວນາຈັກເທື່ອ ບິນທະບາດ ສາທຸ ຊາວບ້ານໜອງໃຫຍ່ເຮົາ ທັງໝູ່ບ້ານຍ່າງພຸ້ນລະ ຕັ້ງແຕ່ເຮືອນກຳນັນພຸ້ນລະ ໄປເຮືອນກຳນັນຈົນຮອດສີ່ແຍກນະຄັບ ທີ່ອາດຈະທາງສູນ ຜູ້ໃດຢາກເຮັດບຸນ ຢາກເປັນເຈົ້າພາບເຈົ້າທານ ນຳປານະກໍດີ ນຳໄປເດີ ຄຸນຍາຍ. ຄົນຕື່ນ ຄົນທີ່ບໍ່ທັນ ໝາຍເຖິງວ່າຄົນບໍ່ຕື່ນເດີລູກ ປີໜ້າເດີ ເຈົ້າເດີ ອາຈານສອນມາກັບມືເລີຍນີ້ ປີໜ້ານີ້. ໄມ່ຮູ້ໄມ່ວ່າໄມ່ບວດ ຍັງໄປເຮັດກັນໄດ້ຍັງໄງຄັບ ເກີນໄປ 10 ເທົ່າ 100 ເທົ່າ 1000 ເທົ່າ. ມື້ນີ້ມີຈຳນວນສາມະເນນທັງໝົດ 98 ຮູບເດີ 98 ຮູບໂດຍປະມານ. ແລກໆນະຄັບ ແລກໆກໍມີລູກເນນຂອງເສຍເພິ່ນນະ ຈົບສົມຫວັງຢ່າງສະຫຼາຍ ຂໍສະແດງຄວາມຍິນດີ ຈະແພງເບິດ 98 ຮູບ ໃສ່ຍັບອອກໜ້ອຍລະ ເອົາຈັບ ຈັບໃສ່ລະ. ບໍ່ ນຳຫຼັງເອົາໄປໃສ່ນຳຫຼັງ ພໍດີໃຈເລີຍຈັກໜ້ອຍ. ພະຍາບານນີ້.